ସେ ତୁଳ। ତାପରେ ଛତି, ତାପରେ ପନିର, ତିନିଟା ରାନ୍ଧଲୁ, ଖାଇ। ତ ଦେଖୁନ୍ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଯାଇଛେ 12, ଆର୍ ଇ ଧରିକରି ଆଇଛନ୍ ଶାଗ୍। ମୁଇଁ ତ ସିଧା କହିଦେଲି ମୁଇଁ ନା ବାଛେ ବୋଲି। ବଇଛନ୍ କୁଲା ଧରିକରି ଆର୍ ମୋବାଇଲରେ କାମ ବି କରୁଛନ୍। ଟାଇମଟା ଦେଖି ପାରୁଥିବେ, ମୁଇଁ ପୁରା ଜୁମ୍ କରି ଦଉଛେଁ। ଦେଖୁନ୍, ଟାଇମ୍ ପୁରା 12 ହେଇସି। ଦେଖୁନ୍। ଇଆଡ଼େ ମୋର୍ ରନ୍ଧା ସରଲାନ, ଇଆଡ଼େ ଭାତ ହେଇଛେ, ଇଆଡ଼େ ସୋୟାବିନ୍ ବଡ଼ି, ଏଟା ଡାଲି। ନା, ନା, କାମ ବାଲା ଏମିତି ଲାଇଟ୍ ସିମ୍ପଲ୍ ଦେଖୁନ୍, ଏମିତି ଡିଜାଇନ୍। କାଁ ଆଉ ଚଷମା ଫସମା। ସେ ତୁଳସୀ ଆଉ କରିସ୍ମାର ଟିକେ ଦେଖ। ଗୁରୁବାର ଲୁଗା, ହ୍ୱାଇଟ୍ ରେଡ୍। ନାଇଁ, ସେ ବ୍ରାଣ୍ଡର ଦେଖ। ସେଇଟା ଲାଇଟ୍ କଲର୍ ଟିକେ ନେବାର ଅଛି, ଡିପ୍ ନାଇଁ। କରିସ୍ମାର ଆଗରେ କଣ ଅଛି ଆଣିଲୁ ରେ? ସେଦିନ କରିସ୍ମା ନେଲ? ହଁ? ନାଇଁ, ହେତୁ ଟିକେ ଲାଇଟ୍ କଲର୍ ବାହାରସି, ଲାଇଟ୍। କରିସ୍ମା ତୁଳସୀ ଫୁଳସି କିଛି ନାହିଁ? ତ ଆଉ ଟିକେ ଦେଖନ୍ତୁ, ଆଉ ଟିକେ ଲାଇଟ୍ କଲର୍ରେ ଦେଖନ୍ତୁ। ଦେଖେଇ ଦିଅ ସବୁ ଟିକେ। ଏଇଠି ଅଛି, ଦେଖିଦିଅ। ବାଗ ନାହିଁ ତ, ପ୍ରିଣ୍ଟ ବାଗ ନାହିଁ। ଏଟା କେତେ ଆସୁଛି? ନଉନା ସେଠି କରିବା। ଦେଖନ୍ତୁ, ବେଶୀ ତ ନାହିଁ, ଏତିକି ଅଛି କଣ୍ଡିସନ୍। ପ୍ରିଣ୍ଟ ଅଲଗା ଅଲଗା। ପ୍ରିଣ୍ଟ ଅଲଗା ଅଛି। କୋଉଠି ଭାଇ କହିଲେ ଏତିକି ଟଙ୍କା ଦେଇଦେ ତାକୁ, ଆଉ ସରୋଜ ଭାଇ ଆସିଲେ ନା ତାକୁ ଏତିକି ଟଙ୍କା ଦେଇଦେ। ଏଟା ଅଣ୍ଡା, ଆଉ ଆଜି ଏଟା ହେବା ଅଣ୍ଡା କରି। ଛୁଆମାନେ ବି ଟ୍ରାଭେଲ୍ କରବାର୍ ଆଗନୁ ଖାଲି ଏଗ୍ କରିଟା ବନେଇଦେମି, ଆଉ କିଛି ନାଇଁ। ମସ୍ତ ଅଣ୍ଡାଟା ଛାନି ଦେସି, ପାଞ୍ଚ ପାଞ୍ଚଟା କରି ଦୁଇ ଥର କରି କରିମି। ଆଉ ସେଥିରେ ଟିକେ ହଳଦୀ ପକେଇ ଦେଇଛେଁ, ଆଉ ଇଆଡ଼େ ପିଆଜ ବି କାଟି ସାରିଲିନ, ମସଲା ବଟା ସରିଛେ, ଖାଲି ଅଣ୍ଡାଟା ଛଣା ସରିଛେ। ସମସ୍ତେ ଅଣ୍ଡା ଦୁଇ ଦୁଇଟା। ଆଉ କୃତି, ଏ ନାଇଁ ଡରେସି। କାଣା? ରହ, ମତେ ରାନ୍ଧି ଦେ। କିଏ? ଶ୍ରୁତି? ହଁ। ଆମର ଇହାଦେ ପିଆଜ ଭଜା ହେଇଗଲା। ଆଉ ଦେଖୁନ୍, ଅଣ୍ଡାଟା ପୁରା ମସ୍ତ ଛନା ସରିଛି। ଆଉ ତାରପରେ ମସଲାଟା ଆମେ ଦେମା। ପୁରା ଶୁଖି ଯାଇଛେ, ତାକେ ଧୁଇ କରି ଦେବାର ପଡ଼ବା। ପୁରା ଡ୍ରାଏ ହେଇଯାଇଛେ, ଦେଖୁନ୍। ଏଠି ପକାମା। ତ ଫାଇନାଲି ଫ୍ରେଣ୍ଡସ୍, ଇହାଦେ ଆମର ଖାନା ଚାଲିଛେ। ଆଉ ଆଜି ଖାଇ ସାରଲେ ଫେର୍ ଶୋଇମୁ ଆମେ। ଆଉ ଖାଇ ସାରଲେ ମାନେ ଖାଇ ସାରିକରି ଘରର କାମ କରି ସାରମି, କାଲି ସକାଲେ ବାହାରମି। ତ ସେଥିର୍ଲାଗି ମୁଇଁ ଭାବଲି ଟିକେ ପଖାଲ ସାଙ୍ଗେ ଅଣ୍ଡା ଖାଇସି, ଆଉ ହଜବେଣ୍ଡ ଶୁଖା ଭାତ ସାଙ୍ଗେ ଅଣ୍ଡା ଖାଇକରି ଗଲେନ। ଆଉ ଚାଲୁନ୍ ମୁଇଁ ଖାଇଦେସି, ତାପରେ ଆପଣମାନଙ୍କୁ ପ୍ୟାକିଂ ଦେଖାମି। ଏଇଟା ହେଇଗଲା ଟ୍ରାଭେଲର ଆଗନୁ କିଛି ଜିନିଷ। No, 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 no. ଏ, ଏଟା ରାସ୍ତାରେ ଖାଇବାର ଲାଗି ଚିପ୍ସ। ହଁ, ନିଅ। ଏଇଟା ଗୋଟେ ନଉଛେ। ମନଷ୍ଟାର। ହଁ, ନିଅ। ସେ ନାଇଁ, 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 ସେଟା ରାସ୍ତାରେ ଖାଇବାର ଲାଗି ଆନିଛେ ମୁଇଁ। ତତେ ଯେନ୍ଟା ଦିଆ। ହଁ, ହେଟା ଗୋଟେ ନେ ପି। Wow, so beautiful. ତ ଆଜକା ଯାଉଛୁ ଆମେ। ଇଆଡ଼େ ଦେଖ, ଇଆଡ଼େ। ଅର୍ କେତେ ଟାଇମ୍ ହେଇଗଲାନ ଦେଖୁନ୍। ଏ ମା, ଜଲଦି କର, ଟ୍ରେନ ପଲାବା। ଆମେ ଟ୍ରେନ ଥି ନାଇଁ ଯିବା। କେଥି? କାରରେ ଯାଉଛୁ। ହଁ? ହଁ। ଫ୍ରେଣ୍ଡସ୍, ଆମେ ଭାବିଥିନୁ ଆମେ ଜଲଦି ଉଠମୁ 4 ବଜେ ବୋଲିକରି, ବାକି ପୁରା ଭାବିଥିନୁ ଖାଲି ଉଠମୁ ବୋଲି। ହଁ, ଇହାଦେ ତ 5 ବାଜିଛେ, ଏ ଦେଖ। 5 ନାଇଁ, 6 ବାଜିଗଲାନ। ଏ ଦେଖୁନ୍, ଦେଖୁନ୍, କେତେ ଟାଇମ୍ ହେଇଗଲା, ସବ୍ ଲୋକ୍ ଉଠି ଗଲେନ, ଦେଖୁନ୍। ହେଇଗଲାନ ଟାଇମ୍ ନା? ଦେଖୁନ୍। ଏ ଶ୍ରୁତି କାଣା ଖାଉଛେ? କାଣା ଖାଉଛୁ? ଚିପ୍ସ ଖାଉଛୁ? ଜୁଆନି, ଜୁଆନି। ଚାଲୁନ୍ ଫ୍ରେଣ୍ଡସ୍, ଆମେ ଆଗକେ ଆଗକେ ଆପଣମାନଙ୍କୁ ଦେଖାମୁ। ହଁ, ଗାଡ଼ିନୁ ଭିଡ଼ିଓ ବନାମୁ। ତ ଇହାଦେ ନୁହେଁ ବାହାରବାର୍ ତେ, ମୋର୍ ମା ଆଉ ମୁଇଁ ବାହାରିଛୁ, ଶ୍ରୁତି ନୁହେଁ ବାହାରବାର୍ ତେ। ମାମା ରେଡି? ରେଡି, ରେଡି। ତ ଚପଲ ଦେଖୁନ୍, ଦେଖୁନ୍। ଏଟା ହେଇଗଲା ଶ୍ରୁତି ମାର। ଆଉ ସୌମ୍ୟାର ଲାଗି ଗୁଟେ ବାଟେ କିଣା ହେବା। ହଁ, କାଲି ଗୁଟେ ବାଟେ କିଣା ନାଇଁ ହୁଏ, ମୋର୍ ଦାଦା ଘିନି ଦେଇଛନ୍। ଶ୍ରୁତି ମା? ଶ୍ରୁତି ଧର। ଶ୍ରୁତି ମା? ଶ୍ରୁତି ଧର। ରେଡି ତ? ଆରେ ଧର। ଚାଲ ଲଗେଇଦେମା। ତ ଆକ୍ଚୁଆଲି ଫ୍ରେଣ୍ଡସ୍, ଆମେ କିନି 4 ବଜେ ଉଠିକରି ବାହାରି କରି ଯିମୁ, ଆର୍ ସେନକେ 10, 10:30 ବଜେ ତକ୍ ପହଞ୍ଚି ଯିମୁ ବୋଲିକରି ପୁରା ଘରୁ ପୁରା ରାତିନୁ ଭାବିଥିଲୁ। ବାକି କାଣା ହେଲା, ହେଦିନ କଥା ହଉ ହଉ ଆମେ ହଜବେଣ୍ଡ ସାଙ୍ଗେ ଅଲଗା ଦିନ କଥା ନାଇଁ ହଉ, ସେ ତାକର୍ ଗେମ୍ ଖେଲବେ ମୋବାଇଲରେ, ଆଉ ତାପରେ ମୁଇଁ ମୋର୍ ୟୁଟ୍ୟୁବ୍ ଦେଖ୍ସି, ଆଉ ଯେ ଯାର୍ ବାଟେ ଶୁଇ ପଡ଼୍ସୁଁ। ବାକି ସେଦିନ କାଣା ହେଲା, କଥା ହେଇ ହେଇ, କଥା ହେଇ ହେଇ ପୁରା 3 ବାଜିଗଲା। 3 ବଜେ ଶୁଇଲୁ, 7:30କେ ଉଠଲୁ। ଏନ୍ତା କରି କରି ବାହାରି କରି ଇଟା ଫାଇନାଲି ଇହାଦେ ଯାଉଛୁଁ। ଆର୍ ପୁରା କାଣା ହେସି ନା, ଯେନ୍ ଜାଗାକେ ପହଞ୍ଚିବେ ଟିକେ ଟାଇମଲି ନାଇଁ ପହଞ୍ଚିଲେ ବି ନାଇଁ ଭଲ୍ ଲାଗେ। ବାକି ଫେର୍ ବି ଦେଖୁନ୍, ଯଦି ଇଏ ସିଙ୍ଗଲ୍ ଡ୍ରାଇଭର୍ ଏକଲା ଡ୍ରାଇଭ୍ କରବେ ଗାଡ଼ି ବେଲେ ଯଦି ବି ତାହାକୁ ଝୁମରା ବି ଲାଗ୍ବା କି ଅନହେଲ୍ଦି ଫିଲ୍ ହେବା ବେଲେ ବି ଗାଡ଼ି ଚଲେଇ ନାଇଁ ହୁଏ। ସେଥିର୍ଲାଗି କମ୍ଫର୍ଟ ହିସାବେ ଦେଖିକରି ଇହାଦେ ଇଟା ବାହାରି ଗଲୁନ ଯିବାର୍ ଲାଗି। ଆଉ ପୁରା ଦେଖିପାରୁଥିବେ, ପୁରା ଶୀତ୍ ମାସ୍ ଭଲିଆ ତ ନାଇଁ ଲାଗବାର୍ ଆକ୍ଚୁଆଲି ଟିକେ ବି। କେନ୍ଥିର୍ ଲାଗି ବେଲେ ପୁରା ତାର୍ ମାନେ ଗରମ୍ ଲାଗୁଛେ। ଏସି ତ ଚାଲିକି ଚାଲି ଚାଲି ଯାଉଛୁଁ, ପୁରା ସବୁ କାଚ୍ ବି ବନ୍ଦ ଅଛେ। ଦେଖୁନ୍, ପୁରା ଥଣ୍ଡା। ଆଲୁ ଚିପ୍ସ ନୁହଁ, ମାଛି ଅଛି। ଆଲୁ ଚିପ୍ସ। ଠିକ୍। ନାଇଁ, ନାଇଁ, ଗୋଟେ କାମ କର। କୁରକୁରେ ଖା, କୁରକୁରେ। ସାନ୍ତରା ଫାନ୍ତରା ଅଛେ ନାଇଁ ଘିନି ତ? ବନା ଗୋଟେ କେକ୍ ଥାଏ ତମର, କେକ୍, କେକ୍। ଆବୋ ନାଇଁ କହୁଛି। କାଣା ଖାବୁ? ଏଇଟା କେତେ? ଏଇଟା କେତେ? ହଁ, କିଛି କମ୍ ହେବ? 240 ଯେ 250 ଦେବ। ଗାଡ଼ି ଫାଡ଼ିରେ ତ ଆସିଛ। ଠିକ୍ ଅଛେ। ନାଇଁ, ଟିକେ କମ୍ କର, 300 କର। ଠିକ୍ ଅଛି, ଚାଲ। ହଉ, ଏଇଟା ନେମୁ। ନେମୁ ନି ନି? ହଉ। ଏଇଟାକୁ ଟିକେ କର। ଫ୍ରେଣ୍ଡସ୍, ଆଜକା ଛୁଆମାନଙ୍କର ବାନ୍ତିରେ ଅବସ୍ଥା ମୋର ସାଙ୍ଘାତିକ। କଣ ହେଲା ଲୋ? ଶ୍ରୁତି, ଶ୍ରୁତି। ମାମୁ ଯେ। ଏ ଶ୍ରୁତି। ମାମୁ ଯେ। ଇଆଡ଼େ କିଏ ଅଛି ଦେଖ। ଓ। ଓ। ଶ୍ରୁତି। ଏ ଶ୍ରୁତି। ଯା। ଜାନିଛି। ମୁଇଁ କିଏ ଜାଣିଛୁ? ମାମୁ ଯେ? କେନ୍ଟା ହେ? ତ ସେନୁ ପଲେଇ ଆସ୍ଲୁ। ଆଉ ସେନର୍ ସିଚୁଏସନ୍ଟା କାଣା କହେମି ଆପଣମାନଙ୍କୁ। ବାକି ଚାଲୁନ୍, ଆସ୍ଲୁ ଇହାଦେ ପୁରା ସନ୍ଧ୍ୟାର 6, 6:30 ହେଇଗଲା ଇଟା ଆସ୍ବାର୍ ତକ୍। ଆଉ ଇହାଦେ ଇଟା ଆସିଛୁଁ ଟିକେ ନାସ୍ତା କରବାର୍ ଲାଗି। ତ ଇଟା ଯେ ହେଉଛେ ସମ୍ବଲପୁରର ଗୁଟେ ଜାଗା। ଆଉ ସମ୍ବଲପୁର ଯଦି ଆସ୍ବେ ବେଲେ ବରା ସମୋସା ତ ଛାଡୁନ୍, ସବୁନୁ ମିଲୁଛି। ଏଇ ସରି, ହଁ, ବିରି ବରା ଆଉ ସମୋସା ତ ସବୁନୁ ମିଲୁଛି। ବାକି ମୁଇଁ ଇନୁ ମେନ୍ କଥା ଚାଉଲ୍ ବରା ଖାଇବାର୍ ଲାଗି ଆଇଛେଁ। ଆଉ ଦେଖୁନ୍, ସେ ଚାଉଲ୍ ବରାଟା କେତେ ଟେଷ୍ଟି ଲାଗୁଛେ କି କାଣା ଯେ, ଇନ ଖାଇଲେ ଆପଣମାନେ ଦେଖିବେ ଆଉ ରିଆକ୍ସନ୍ ଜାନିପାରବେ। ଆକ୍ଚୁଆଲି କିନି ବରାର ଟେଷ୍ଟଟା ଟିକେ ଭଲ୍ ନଥାଇ, ଆଉ ଯେନ୍ ସେ ବିରି ବରାର ଟେଷ୍ଟଟା ବହୁତ ବଢ଼ିଆ ଥିଲା ଆଉ ସମୋସାର ଟେଷ୍ଟ ଥିଲା। ଯେହେତୁ ଆମର ସମ୍ବଲପୁରର ଚାଉଲ୍ ବରା ଫେମସ୍ ନା, ଚାଉଲ୍ ବରା ଯେତେ ଏକ୍ସପେକ୍ଟ କରି କରି ମୁଇଁ ଯାଇଥିଲି, କେନ୍ତା ବେଲେ ଆମେ ମାତ୍ର ଗୁଟେ ଦିନର୍ ଲାଗି ଯାଇଛୁଁ, ମୁଇଁ ଜହ ଦିନ ବି ରହି ନା ପାରେ। ଆଉ ଗୁଟେ ଦିନର୍ ଲାଗି ଯାଇଛୁଁ ବୋଲେ ସେ ହିସାବରେ ମତେ ଦୁଇ ତିନ୍ ଜାଗାରେ ଖାଇବାର୍ ଥିଲା, ବୁଝିଲେ। ବୋଲେ ସେଥିର୍ଲାଗି ଯେନ୍ ଏକ୍ସପେକ୍ଟେସନ୍ରେ ଯାଇଥିଲି, ଚାଉଲ୍ ବରା ଟିକେ ଆଉ ଟିକେ ଭଲ୍ ଏକ୍ସପେକ୍ଟ କରିଥିଲି ଆକ୍ଚୁଆଲି। ବାକି ହଁ, ଫେର୍ ବି ପେଟ୍ ପୁରାବାର୍ ଲାଗି ବଢ଼ିଆ ଠିକ୍ ଠାକ୍ ଥିଲା। ଆଉ ସେନୁ ନାସ୍ତା କଲୁ, ହଜବେଣ୍ଡ ଚାହା କପେ ବି ଆନିଦେଲେ ଆଉ ଆରାମସେ ପିଇଲୁ। ଆଉ ମୋର୍ ମୁଡ୍ ନାଇଁ, ଇହାଦେ ସିଭିୟର୍ ପେନ୍ ହଉଛେ, ତ ଘରକେ ଯାଏସି। ଆମେ ପହଞ୍ଚିଲୁ ଇହାଦେ 6, 6:30 ବଜେ ଘର୍। ଆଉ ମାଉସୀ ଘରର୍ ସିଚୁଏସନ୍ ନା ଏତେ ମାନେ ଖରାପ ଥିଲା, ସେନୁ ଆର୍ କିଛି ବି ଭିଡ଼ିଓ ନାଇଁ କରି। ଆକ୍ଚୁଆଲି ମଉସା ଘରର୍ ଇ ବେଲକେ ଯାଇଥିଲୁ, ଶ୍ରାଦ୍ଧ ବେଲକେ। ଆଉ ଏଇଟା ଇହାଦେ ଆମର୍ ଇନକେ ପହଞ୍ଚିଛୁ। ଆଉ ଚାଲୁ, ଚାହା ଟିକେ ଜଷ୍ଟ ବନେଇଛେଁ। ଏତେ ହଇରାଣ, ମୋର୍ ଗୋଡ଼ ମାନେ ପୁରା ସବୁ ଫୁଲି ଯାଇଛେ। ଆଉ ପହଞ୍ଚିଲି କି ଫେର୍ ମୋର୍ ଉପରେ କାମ ଦେଖୁନ୍, ଭାତ ବସେଇଛେଁ। ବେଲେ ଭାବୁନ୍ ବ୍ଲଗ୍ଟା କାଣା ବନାମି। ପୁରା ସାଙ୍ଘାତିକ ଅବସ୍ଥା। ଏବେ ଜଷ୍ଟ କେନୁ ଗା ଇନୁ ର କହୁଛେଁ। ବରଗଡ଼ର ଆଗକେ ଟିକେ ଅଛି ବରହାଗୁଡ଼ା। ବରହାଗୁଡ଼ାନୁ ମୁଇଁ ମେଡ଼ିସିନ ଖାଇଛେଁ, ମୁଡ୍ ଦୁଖାଲା ସିଭିୟର। ଚା ଟିକେ କରିଛେଁ, ଚାଟା ଆମର୍ ପିଇମା। ମା କପ୍ ମାନେ ନୂଆ ନୂଆ ମଡେଲର ଆନିଛି, ଦେଖୁନ୍, ଗୁଟେ ଥି ସବୁ ଛାନିଦେମା। ଏତେ ରାସ୍ତାରେ ଇଟା ଯେ ନା କହୁନ, ମାନେ ଟ୍ରାଫିକ୍ ଏଟା ପୁରା ହଇରାଣ ହେଇଯିବେ, ପୁରା ଜୀବନ ଛାଡ଼ି ଯାଉଛେ। କାଣା କହେବେ, ମୋର୍ ଗୋଡ଼ ଦୁଇଟା ପୁରା, ଏଇ ଗୋଡ଼ଟା ପୁରା ଫୁଲି ଯାଇଛେ ଦେଖୁନ୍। ଫେର୍ ଆଉ କେନ୍ କେନ୍ ଜାଗା ଟିକେ ଯିବାର ଅଛେ, ଯାଇକରି ପଲେଇ ଆସଲେ ପଟଲା। ଏଇଟା ଇହାଦେ ହଜବେଣ୍ଡକେ ଦେମି। ଇହାଦେ କରିଆ ପିନ୍ଧିଥିଲ। ହଉ, ପି ଦେଖ, ଯଦି ଟିମ୍ ବାଲେ ବହୁତ ଚା ଦେଖୁନ୍ ହେଲା। ଶୁନ ତ, ଚାହା ପି ଦେଖ, ଯଦି ଭଲ୍ ଲାଗଲା, ପି ଦେଖ। ସକାଲର ଚାହା ନୁହେଁ, ସେ ଇହାଦେ ବନେଇଛେ, ତୁଇ ମାଡ଼ ନାଇଁ ଖା ମିଲ। ହରେ ମୂର୍ଖ, ଅଦା ଫୁଟେଇ କରି ବନେଇ ପିଅ, ଚାହା ପିଅ। ଚାହା ପିଅ। ଇହାଦେ ଅଦା, ଭଗବାନ କସମ, ଇହାଦେ ସେ ଚାହା ଫିକି ନି କରି ବନେଇଛେ। ହଁ, ଫାଲତୁ କଥା ମାନେ। ହେବ ହେ କପ୍ ଥି ନେ ଦିସଲା। ବନେଇଛେ ଇହାଦେ, ଦେଖ ମିଲନ, ତୁଇ ମାଡ଼ ଖେଇ ଯିବୁ। ଗୁର ଚାହା ଆଘ ଦଉଥିଲ। ହଁ, ଦେଖ, ଭଲ୍ ଲାଗିଛେ ଚାହା, ଅଦା ପୁରା କୁରି କୁରି ଫୁଟେ। ଲାଲି ଚାହା ଉଷୋ ଉଷୋ ଲାଗୁଛେ। ଉଷୋ ଉଷୋ ନା ଲାଗବାର୍, ପିବାର ଅଛେ ପିଅନ୍, ତମକୁ କେ ନେଗେଟିଭ ଲାଗୁଛେ, ମୁଇଁ କି ନାଇଁ, ଲାଖେ ଟଙ୍କା ଦେବି ନି ପିଏ। ଲାଖେ ଟଙ୍କା ଝଲକି ନେମି ମୁହେଁ। ମୁଇଁ ଝଲକେମି କେ? ହଁ, ହଁ, ହଁ। ହେ ତାର୍ ମୁହେଁ, ହେ କଲି ଲଗେଇଛେ ତାର୍ ମୁହେଁ ଝଲକ। ସକାଲୁ ଥିଲା ଯେ ମୁଇଁ ଗରମ କଲି। ଆରେ କେନ୍ତା କେନ୍ତା ଲାଗୁଛେ? ତୋର ଆମର ସର୍ଟକଟ ବୁଦ୍ଧି ତ ଅଛି। ନାଇଁ, ଫିକିଛେ ମୁଇଁ ହେ ଚାହା, ମୋର୍ ମୁଡ୍ ଦୁଖଉଛେ। ଚାହା ଦେବ, ଭଲ୍ କରି ଲବଙ୍ଗ ଇଲାଚି ଦେବ ବୋଲେ। ଥାଉ, ନାଇଁ ପିଇବ ତୁମେ ଚାହା। ନିକଲ, ନିକଲ। ହଁ। ଚାହା ପିଏଇଛନ୍। କେବେ ପିଇଛ ଚାହା ଯେ ଜାନବ? ଛାଡ଼। ଦେ, ଚିକନ। କିଛି ନା। ଆଉ ହବାଇ କାଣା? ଆଉ ଟିକେ ଦେ, ପାଏନ୍ ଟିକେ ଦେ। ପାଏନ୍ ଦେ। ପାନି, ପାନି। ହାଁ? ଦେଲି ଯେ। କେନ୍ତା କି ନାଇଁ ଦେଇ? ଆରେ ଦେଇକରି ଏଇଛେଁ ଇହାଦେ ଦେଖ, ହଲେଇ ଦେଖ। ହେଟା ହେନ୍ତା ଦିଶୁଛେ। ଯେତେ ଲାଗ୍ବା ଦେଇଛ ତ? ଦେଇଛି। ହସରତ ବିହାର। କୁରକୁରି ଦିଅ, ହେଟା ଦିଅ। ହେଟା କୁରକୁରି ଦିଅ। ହେଟା ଦିଅ। ଦିଅ, ହେଟା ଦିଅ। ପେନ୍ ଦେବି ଏଠି। ଏଟା କୁରକୁରି ଦିଅ ନା, ହେଟା ପେନ୍ ଦିଅ। ଡେଲିସିୟସ୍ ଚିକେନଟା ବନେଇଛେ, ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଚିକେନଟା ହେଇଯାଇଛେ। ମା ଘରେ ବି ପଲେଇ ଆସଲେନ। ହେଟା ଆଇରନ୍ ଟିକେ ଦେଲେ ଯାକି। ସୁରତି। ହଁ, ହଁ। ନାଇଁ, ନାଇଁ। ଲକିକେ ଟ୍ରେନ୍ କରୁଛନ୍ ସେମାନେ। କାଁ କରୁଛୁ ତାକେ? ଲକି, କାଁ ହେଲୁ, ହାଁ? ଏ ଲକି, କାଁ କରୁଛୁ? ପିଟବୁ ନାଇଁ, ପିଟବୁ ନାଇଁ ସୁମିଆ। ଲକିକେ ପିଟବୁ ନାଇଁ, ହେଲା? ହ୍ୟାଣ୍ଡସେକ୍ ଲକ୍କୁ, ହ୍ୟାଣ୍ଡସେକ୍ ଲକ୍କୁ। ହଁ, ଆମର ଲକି ସବୁ ପିଟବୁ ନାଇଁ। କୁରକୁରେ। କେଁ ହେଲା ରେ, ମୂଷା ହେଇଛୁ କେଁ? ଚଲୋ, ଏମାନେ ବି ଇହାଦେ ଆସଲେ, ଆଉ ମା ଗୁରୁବାର ଲାଗି ଘରକେ ପଲାବା। ତାପରେ ଛତି, ତାପରେ ପନିର, ତିନିଟା ରାନ୍ଧଲୁ, ଖାଇଲୁ, ପିଇଲୁ। ଆଛା ରେ। ନମକ ଟିକେ ଲାଗ୍ବା। ନୁନ୍ ଟିକେ ଲାଗ୍ବା ବୋଲି କେତେ କହିଲି। 10 ଥର କହିବ।